ལེགས། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་སྒྲོལ་དཀར། སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་སི་ནང་ཀོ་བིཌ་19ནི་ནད་པ་སོ་མ་གཉིས་ངོ་རྟགས་ཆ་ཅེས་དང་མཉམ་པོ་ཀོ་རོ་ན་བྷའི་རས་སི་ནད་པའི་གྲངས་ཀ་10ཚུགས་པ་སླེབས་ཏེ་ཡོད་དེ་ནོག། སྲིད་བློན་ན་རེན་དར་མོ་དིས་ཀོ་བིཌ་19ནི་གདོང་ལེན་ཅོ་ཅེས་སི་ཕི་ཡ་རྒྱ་གར་པ་ཁྲོམ་མི་ཀུན་ནིས་བློ་ཐག་བཅད་དེ་འི་ནད་དེ་གདོང་ལེན་ཅོ་ཅེས་དང་བཟོ་སྐྲུན་ཅོ་ཅེས་སི་ཕི་ཡ་ཞུ་བ་ཕུལ་ལ་མཛད་དེ་ནོག། རང་སྐྱོང་ཚོགས་པའི་སྡེ་དཔོན་ནིས་ཨིན་ན་ཟླའི་ཚེས་22གཟའ་ཉི་མའི་ཞག་ག་ཡུལ་ལི་མི་མང་ཚང་མ་ཇན་ཏ་ཀར་ཕིའུ་བོར་ཅེས་སི་ནང་རོགས་འབྲེལ་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། གླེའི་ནང་ཀོ་བིཌ་19ནི་པོ་ཟི་ཊིབ་ཀེས་གཉིས་ཐེབས་པ་བིང་ཅེས་དང་མཉམ་པོ་ལ་དྭགས་སི་ནང་བསྡོམས་ཀོ་བིཌ་19ནི་ནད་པ་10ཚུགས་པ་སླེབས་ཏེ་ཡོད་དེ་ནོག། མདང་སླེབས་མཁན་ནི་རི་པོརྚ་ནང་པོ་ཟི་ཊིབ་བིང་མཁན་ནི་མི་ཟླ་གཉིས་ཀོ་སྔོན་མ་ཀོ་བིཌ་19ནི་ནད་པ་རྙིང་པ་ཀུན་ནི་ངན་ཨིན་ནོག། ཡང་ཁོང་ཀུན་ཀོ་རན་ཊིན་ཅོས་ཏེ་ཡོད་སའི་གནས་ས་ཆུ་ཤོད་སྒམ་ཡུལ་ནེ་ཨིན་ནོག། འི་སྐོར་ལ་དེ་རིང་ངི་གསར་སྤེལ་ཚོགས་པའི་ནང་ཤད་ད་མཛད་མཁན་ནང་བཞིན་ལ་དྭགས་འོས་གཞུང་མངའ་སྡེའི་ཀ་མི་ཤི་ནར་སེཀ་རེ་ཊ་རི་དང་མགྲིན་ཚབ་པ་རིག་འཛིན་བསམ་འཕེལ་ལིས་འི་ཟུག་མོལ་ལ་མཛད་དེ་ནོག། ཇུ་ལེ། ཀོ་བིཌ་19ནི་མདང་ང་ཞ་ལྡི་ལི་ནང་རི་པོརྚ་48སླེབས་ལེ། འོ་ཏེ་ནང་སེམ་པལ་གཉིས་ཡང་པོ་ཟི་ཊིབ་བིང་ལེ། འི་སེམ་པལ་གཉིས་ཀ་ང་ལང་འི་ར་ཨེཌ་མིཊ་ཡོད་མཁན་ནད་པ་གུན་ནི་ངན་ཨིན་ནོག་ལེ། ཅིག་པོ་ང་ཞ་ང་ལ་ཨོ་རི་ཇི་ནལ་ནད་པ་ཁོང་ཨེཌ་མིཊ་ཡོད་ལེ། ཁོང་ཨིན་ནོག་ལེ། ཡང་ཅིག་ཉེ་རང་གུན་ལ་ཐུགས་རྒྱུས་ཨིན་ནོག་ལེ། ང་ཞའི་མེ་ཌི་ཀལ་ཌི་པཱརޓ་མེནཊ་ཏེ་ཨེམ་པློ་ཡི་ཡོད་པ་ལེ། ཁོང་ལའང་ཨེཌ་མིཊ་ཡོད་ལེ། ཁོང་ནི་ངན་ཅིག་ཨིན་ནོག་ལེ། ཅི་ང་ཏང་སྔོན་ལ་ང་ཏང་ཚང་མ་སང་སྔོན་ལ་པོ་ཟི་ཊིབ་ཀེས་བིང་མཁན་གཉིས་ཀའི་ཧ་ལད་པོ་ཁྲིག་འདུག་མགྱོགས་པ་རི་སརཆ་ཆ་ཅེས་སྤེ་ར་འདུག་ཟེར་མཁན་ལེ་ཨང་རུ་འདུག་པ་ཀོག་སེ་ནོག། ཀ་ས་ལེ་ང་ལའང་ཨེཌ་མིཊ་ཡོད་མཁན་ང་ཞའི་ནད་པ་གུན་ནི་ཧ་ལད་ཁྲིག་འདུག་ལེ། པྲོ་ཊོ་ཀོལ་ནང་ཡོད་འདུག་ལེ་ཀི་ཁོང་ནི་ཊེསཊ་རི་ཛལཊ་པོ་གན་ཊ་24གན་ཊའི་ནང་ལན་གཉིས་ནེ་གེ་ཊིབ་ཡོང་དགོས་སོག་ལེ། ཏོ་ཁོང་ནི་སེམ་པལ་ང་ནི་སེམ་པལ་པོ་ང་ཞའི་བཀལ་ཏེ་ཡོད་ལེ། མ་མགྱོགས་པ་དེ་རིང་ཕི་ཏོག་ཡ་ཐོ་རེ་ཚུགས་པ་ཁོང་ནི་རི་ཛལཊ་པོ་ང་ཞའི་སླེབས་ཨིན་ལེ། གལ་ཏེ་འོ་ཏོའང་ནེ་གེ་ཊིབ་སླེབས་ན་ཡང་ང་ཞའི་ཁོང་ནི་སེམ་པལ་པོ་བཀལ་དགོས་ས་ནོག་ལེ། ཡང་འོ་ཏེ་ནང་སེམ་པལ་པོ་ནེ་གེ་ཊིབ་སླེབས་ན་ནི་པེ་ཤེནཊ་ཀུན་ང་ཞའི་ཌིས་ཅརཇ་ཅོ་ཅེས་ཨིན་ལེ། འི་སང་ང་ལ་ཅིག་ང་ཞའི་ཧརཊ་ཕའུན་ཌེ་ཤན་ན་ཡོད་པིན་ལེ། ཡང་ཅིག་ཁོང་ན་ཌིས་ཅརཇ་ཅོས་པིན་ལེ། ཅི་ཟེར་ན་ཁོང་ནི་ང་ནི་རི་ཛལཊ་ཀུན་ནེ་གེ་ཊིབ་ཡོངས་ཏེ་ཡོད་པིན་ལེ། བཊ་ཌབ་ལི་ཤོར་ཅོ་ཅེས་སི་ཕི་ཡ་ང་ཞའི་ཁོང་ནི་རི་ཛལཊ་ཡང་ཅིག་བཀལ་པིན་ལེ། ཏེ་རི་ཛལཊ་བཀལ་ལེ་སང་ང་ལ་ང་ཞའི་ཡང་རི་ཛལཊ་སེམ་པལ་གསུམ་པ་བཀལ་པིན་ལེ། ཏེ་ཁོང་ནི་སེམ་པལ་གཉིས་པའི་རི་ཛལཊ་པོ་སླེབས་ལེ། གཉིས་ཏོའང་ནེ་གེ་ཊིབ་འདུག་པིན་ལེ། ང་ཞའི་ཌིས་ཅརཇ་ཅོས་ཏེ་ལེ། ཁོང་ནི་ཐརཌ་སེམ་པལ་པོ་དེ་རིང་ཨན་ཕོར་ཅུ་ནེཊ་ལི་པོ་ཟི་ཊིབ་བིང་ལེ། ཏེ་ནི་ཨི་མི་ཌི་ཡེཊ་ལི་ཁོང་ནི་ལོགས་སེ་ཁང་པ་ནང་ལོགས་སེ་ར་ཁྱོངས་སེ་ང་ཞའི་ཨེཌ་མིཊ་ཅོས་ཏེ་ལེ། ཡང་ཁོང་ནི་ཕེ་མི་ལི་མེམ་བརས་གུན་ནང་ང་ཞའི་ཨའི་སོ་ལེཊ་ཅོས་ཏེ་ཀ་ཀོ་རན་ཊིན་ཅོས་ཏེ་ལེ། ལེ་ཊེསཊ་དེ་རིང་ང་ཞའི་11བཀལ་པིན་ལེ། དྲུག་ང་ཞའི་ཀར་གིལ་ན་བཀལ་པིན་ལེ། ལྔ་ང་ཞའི་ལེ་ན་བཀལ་པིན་ལེ། འོ་ཏོ་ཐེ་ཏེ་ལེ་ཊོ་ཊལ་ང་ཞ་53ཅིག་ཡང་ལེབ་བོ་ཤོད་ལེ། ཨིན་ན་དུས་ལ་གཞུང་ངི་མགྲིན་ཚབ་པས་གླེའི་ནང་ཀོ་བིཌ་19ནི་ནད་གདོན་འཕེལ་མ་བཅུག་ག་དགག་ཅེས་སི་ཕི་ཡ་མི་མང་ཚང་མས་གཞུང་ཚིར་པ་དང་མཉམ་པོ་རོགས་འབྲེལ་མཛད་ཅེས་ལ་ཞུ་བ་ཕུལ་ལེན་ཅིག་འི་ཟུག་མོལ་ལ་མཛད་དེ་ནོག། མི་མང་གུན་ལ་ང་ལ་ང་ཞའི་ཞུ་བ་ཨིན་ལེ། ཀི་སང་སྐ་ཡོད་དེ་ཇ་ག་གུན་ལ་མང་པོ་མ་སྐྱོད་ལེ། ཏེ་ན་ཙོགས་ལ་གལ་ཏེ་ང་ཞའི་ར་པོ་ཟི་ཊིབ་ཀེ་སེས་ཡོང་ན་ཡང་ང་ཞ་ནིའུས་སླེབས་ན་ཀི་པོ་ཟི་ཊིབ་ཀེ་སེས་སི་ཀོན་ཊེཀཊ་ན་ཡ་ཁོང་ངན་ཡོད་ལེ། ཁོང་ང་ཞའི་ཀོ་རན་ཊིན་ཅོ་ཅེས་སི་ཕེ་སི་ལི་ཊི་དག་ས་ཧརཊ་ཕའུན་ཌེ་ཤན་ལ་ཅོས་ཏེ་ལེ། ཅི་ཟེར་ན་ད་འོ་ཏེ་ཡོང་ཁན་ནི་ང་ཞའི་ཨེཌ་མིཊ་ཅོ་ཁན་ནི་མི་གུན་ནི་ནམ་བརས་གུན་ཨིན་ཀྲིས་ཆ་རུག་ལེ། ང་ཞའི་ཧོ་ཊེལ་ཡ་གེསཊ་ཧའུ་སེས་ཅིག་ཉིས་ཤིག་ཡང་ང་ཞའི་ལིས་ལ་ནེ་ཅེས་སི་པི་ལན་ཨིན་ལེ། ཏེ་ཕི་དེ་རིང་ཧོ་ཊེལ་ཨེ་སོ་སི་ཨེ་ཤན་ནི་མཉམ་པོ་ང་ཞའི་མི་ཊིང་སོང་པིན་ལེ། ཡང་ཝོ་ལན་ཊ་རི་བེ་སིས་སི་ཀ་ཧོ་ཊེལ་ཨེ་སོ་སི་ཨེ་ཤན་ནི་ཧོ་ཊེལ་ཡ་ཀོ་ཊེཇ་ཅིག་ཉིས་ཤིག་ང་ཞ་ཁོང་ནི་དང་སར་རེན་ཌར་ཅོ་ཅེས་ཨིན་ལེ། རྒྱ་གར་ཐེ་ཏེ་འཇིག་རྟེན་གང་པོའི་ནང་ཀོ་རོ་ན་བྷའི་རས་སི་བཞག་སྟེ་ནད་ལུགས་བིང་སྟེ་ཡོད་ཁན་བོའི་གདོང་ལེན་ཅོ་ཅེས་སི་ཕི་ཡ་སྲིད་བློན་ན་རེན་དར་མོ་དིས་དང་ཡུལ་མི་གུན་ནི་ཚ་ནེ་ཀ་ཞུ་ལོན་ཅིག་སལ་ལེན་ཅིག་ཡོང་ཅེས་ཅན་ནི་གཟའ་ཉི་མའི་ཞག་ག་སྔ་ཏོག་ཆུ་ཚོད་7ནེ་ཚ་ནེ་ཆུ་ཚོད་9ཚུགས་པ་དགོས་རིགས་ཁག་ཅན་ནི་ཞབས་ཏོག་སལ་ཁན་མི་མང་གུན་མ་གཏོགས་གཞན་མི་མང་ཚང་མ་རང་རང་ཁང་པའི་ཕི་ལོག་ག་མ་བིང་ང་བཞུགས་ཏེ་ཇན་ཏ་ཀར་ཕིའུ་བོར་ཏེ་ཡོད་ཁན་བོའི་ཀ་ལག་ལེན་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། སྲིད་བློན་ནིས་དང་མཚན་ལ་ཡུལ་ལི་མི་མང་གུན་ལ་ལྗགས་ལན་སལ་ཁན་བོའི་ནང་ཞུ་བ་ཕུལ་ཁན་མཛད་ཁན་ནང་བཞིན་གཟའ་ཉི་མའི་ཞག་ག་ཕི་ཏོག་ཆུ་ཚོད་5འི་ཀ་ཀོ་བིཌ་19ནི་ནད་པ་ཀུན་ལ་གཟིགས་རྟོག་མཛད་དེ་ཡོད་ཁན་ཌོག་ཊར་ཁམས་བདེ་ལས་བྱེད་པ་དང་ཀླི་ནིང་སི་ཊཱཕ་ཀུན་ལ་ཐུགས་རྗེ་ཆེ་སྔོན་བཅུག་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། སྲིད་བློན་ནིས་ཡོང་ཅེས་ཅན་ནི་ཞག་ཀུན་ནི་རིང་ལ་དགུང་ལོ་65འི་སང་མང་ལོན་ཁན་ཁྲོམ་མི་རྒན་པ་ཀུན་ལ་རང་རང་ཁང་པའི་ནང་བཞུགས་ཤེས་སི་ཕི་ཡ་ཞུ་བ་ཕུལ་ལ་མཛད་དེ་ནོག། 22 मार्च को, 22 मार्च रविवार को सुबह 7 बजे से रात 9 बजे तक सभी देशवासियों को जनता कर्फ्यू का पालन करना है। इस जनता कर्फ्यू के दरमियान कोई भी नागरिक घरों से बाहर न निकले, न सड़क पे जाए, न मोहल्ले में या सोसाइटी में इकट्ठे हो, अपने घरों में ही रहें। हां, जो आवश्यक सेवाओं से जुड़े हुए हैं, उनको तो जाना ही पड़ेगा, क्योंकि उनका बहुत बड़ा दायित्व होता है। लेकिन एक नागरिक के नाते न हम जाएं और हम देखने के लिए भी न जाएं। ཨིན་ནའོ་དང་འབྲེལ་ཏེ་དེ་རིང་མཚན་ནེ་ཆུ་ཚོད་ 9 དང་ཕེད་དི་ཀ་ཌི་ཌི་ཀ་ཤིར་བརྒྱུད་དེ་སྲིད་བློན་ནི་ལྗགས་ལན་སལ་མཁན་པོ་ལ་དྭགས་སི་ནང་བསྒྱུར་ཏེ་གསན་ཐུབ་ཅེས་ཨིན་ནོག། ལ་དྭགས་སི་ཌི་བི་ཞ་ནལ་ཀ་མི་ཤི་ནར་རི་སྐབས་ཐོག་སི་ཕི་ཡ་ AN-32, IL-76, C-17 དང་པ་ཝན་ཧན་སི་ཧེ་ལི་ཀོབ་ཊར་རི་ཞབས་ཏོག་ཀུན་སྲུལ་ཅེས་སི་ཀ་དགག་བྱ་བཏང་སྟེ་ཨིན་ཞུ་རུག། ཌི་བི་ཞ་ནལ་ཀ་མི་ཤི་ནར་སྭ་གཏ་བིས་ཝཱས་སི་བཀའ་ཁྱབ་སྤེལ་མཁན་ནང་བཞིན་ཨེ་པི་རིལ་ལི་སྡེ་ཚེས་ 15 ཚུགས་པ་མི་མང་ཀུན་ནི་སྐྱེལ་འདྲེན་ནི་ཕི་ཡ་འི་ཞབས་ཏོག་ཀུན་སྲུལ་ཅེས་སི་ཀ་དགག་བྱ་སལ་ཏེ་ཨིན་ཞུ་རུག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་ནིས་དེ་རིང་ཧར་རྫོང་ངི་མི་མང་ཀུན་ནི་མཚན་ནི་ཀ་ཞུ་ལོན་ཅིག་སལ་ལེ་མཛད་དེ་ཅིག་ཀོ་བིད་ 19 རྒྱས་མ་ཅུག་ག་ཅེས་སི་ཕི་ཡ་མི་མང་ཀུན་ནི་གཙོ་གཞུང་དང་དབུས་གཞུང་མངའ་སྡེ་གཞུང་སྲོལ་པའི་བསླབ་བྱ་ཀུན་ནི་ཀ་ལག་ལེན་ཅོ་དགོས་ཤེས་ཡང་སྡེ་དཔོན་ནིས་སྲིད་བློན་ན་རེན་དར་མོ་དིའི་ཐུགས་འདོད་མངོན་བཅུག་ག་མཛད་མཁན་ནང་བཞིན་གཟའ་ཉི་མའི་ཞག་ག་སྔ་ཏོག་ཆུ་ཚོད་ 7 ནེ་མཚན་ནེ་ཆུ་ཚོད་ 9 ཚུགས་པ་ཇན་ཏ་ཀར་ཕིའུ་བོར་ཅེས་སི་ནང་གླེ་རྫོང་ངི་མི་མང་ཚང་མས་རོགས་འབྲེལ་མཛད་དགོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། ང་ཏང་སྲིད་བློན་ན་རེན་དར་མོ་དི་སྐུ་མདུན་ནེ་ཏེ་ནེ་མི་མང་ལ་ཞུ་བ་ཕུལ་གྱི་ཀོ་རོ་ན་བྷའི་རས་སི་ཁི་ལབ་ཏེ་ནེ་གདོང་ལེན་མཛད་ཅེས་སི་ཕི་ཡ། ཏེ་བོའི་ཕི་ཡ་ཏེ་ནེ་སན་ཌེ་ཞག་ག་ཏེ་ནེ་གཟའ་ཉི་མའི་ཞག་ག་ཏེ་ནེ་ང་ཏང་ཇན་ཏ་ཀར་ཕིའུ་མཛད་ཅེས་ཨིན་ནོག། ཏེ་ནེ་མི་མང་སི་ཀར་ཕིའུ་ཀའོ་ཏེ་ནེ་ཕི་ཏོག་གི་ག་རི་ 7 ནེ་ཏེ་ནེ་སྔ་མོ་ག་རི་ 7 ནེ་ཏེ་ནེ་ཕི་ཏོག་ག་རི་ 9 ཚུགས་པ། ཏེ་ནེ་ཏེ་བོའི་ཕི་ཡ་ཏེ་ནེ་ཏེ་ཞག་ག་ཕི་ཏོག་ག་རི་ 5འི་ཀ་ཏེ་ནེ་ང་ཏང་མི་མང་ཚང་མ་ཏེ་ནེ་རང་རང་ཁང་པའི་བལ་ཀོ་ནི་ཀ་བིང་སྟེ་ཝ་རན་ཌའི་ཀ་བིང་སྟེ་ཏེ་ནེ་ཀ་གུན་ནེ་ཏེ་ནེ་ང་ཏང་ཨིན་ན་ཕྱག་ལས་མཛད་དེ་མི་མང་སི་ཞབས་ཕྱི་ཞུ་ཡ་ལ་ཏེ་ནེ་ཏེ་གུན་ནི་ཕི་ཡ་ང་ཏང་ཚང་མས་ཀ་ཟུག་ཌི་པཱརޓ་མེནཊ་ཅིག་ཨིན་ན་ཨིན་ཐུགས་ཏེ་འགྲོ་ཏེ་ཁོང་ནི་ཕི་ཡ་ང་ཏང་ཕྱག་ལས་མཛད་ཅེས་པོ་ཚང་མའི་སང་ཁག་ཅན་ཨིན་ནོག། ཏེ་ནེ་ཡོང་ཅེས་ཆ་ནེ་ཏེ་ནེ་ཧབ་ཏ་གཉིས་གསུམ་པོ་ཏེ་ནེ་ང་ཏང་ཕི་ཡ་མ་ཀྲུ་ཤལ་མ་ཁག་ཅན་ཡོང་ས་མ་རག་ཅི་ཡ་ཟེར་ན་ཏེ་ནེ་ཏེ་དོ་རན་ཏེ་ནེ་ང་ཏང་ཞུ་བ་ཏེ་ན་ནོག་གི་མི་མང་ཚོ་ཁང་པའི་ནང་ཁུ་བ་བཞུགས་ཤེས། ཏེ་ནེ་རང་རང་ཕྱག་ལས་ཀུན་ཏེ་ནེ་ཁང་པ་ནེ་ཏེ་ནེ་མཛད་ཅེས་སི་ཕི་ཡ། ཏེ་ནེ་མི་མང་ལ་ཏེ་ནེ་ཏེ་ནའོ་ཞུ་བ་ཕུལ་ཡིན་གྱི་ཉེ་ཞ་ཏེ་དམ་བཅའ་བོ་མཛད་ད་མཛད་ཀའོ་ཏེ་ནེ་གོ་ཝར་མེནཊ་ཨོཕ་ཨིན་ཌི་ཡ་ན་ང་ཏང་ཡུ་ཊི་གོ་ཝར་མེནཊ་ནེ་ཏེ་ནེ་ང་ཏང་བསླབ་བྱ་སལ་ཏེ་ནོག། ཏེ་ནེ་ཏེ་བོའི་ཀ་ལག་ལེན་ཅོ་ཅེས་སི་ང་ཏང་དམ་བཅའ་མཛད་ཅེས་པོ་ཚང་མའི་སང་ཁག་ཅན་ཨིན་ནོག། གླེ་རྫོང་ངི་ནང་ཁྲིམས་གྲངས་ 144 པ་ལག་ལེན་ནི་ནང་ཁྱོངས་ཏེ་ཡོད་དུས་གཞན་གཞུང་ངི་ལས་ཁུངས་གུན་དང་ཙོགས་ལ་ལ་དྭགས་རང་སྐྱོང་ཚོགས་པའི་ཡིག་ཚང་བཅུག་སྟེ་བོར་ཅེས་ཨིན་ཞུ་རུག། ཡང་དགོས་འདོམས་ཁག་ཅན་ཡོད་མཁན་མི་མང་ཀུན་ནིས་མོ་བཱའིལ་ནམ་བར་ 9419144996 སི་ཀ་ཝཊས་ཨེབ་དང་ SMS ཡང་ cclhdc@gmail.com མི་ཀ་ཨི་མེལ་མཛད་ཐུབ་ཅེས་ཨིན་ནོག་ཞུ་རུག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལིས་དེ་རིང་ལ་དྭགས་དབུས་གཞུང་མངའ་སྡེའི་ལེབ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་དང་